መርሐባ ብኩም ሐይሳም ሙተቅብለትና፣ ምን ድል እንዴ አትሌና ለእግል ዮም ዱሉይ ለሀላ አክባር ቀበት ዐድ ወካርጅ እግል ንትቀደም ቱ። እዘ ላኪን ሰልፍ ኩሉ ለዐባይ ርእሱ ንቀድም እግልኩም። ክዳማት ዓፍየት እግል ጠወሮት ልትቀደም ክምሰል ሀላ ሸርሐ። እት አቅሊም ግብለት ወራት ተዋብ ንህብ ዐቦት ለርአ ሀላ። ለትፈነተ ጅንስ ቅርጡጥ ወእክል ፍገሪት ሰኔት ትረከበት ምኑ። ዲብ ማሊ፣ ሐተ መኪነት ሸዐብ መፈጅራት እንዴ ኬደት 28 ነፈር ሞተው ዲበ። እብ ግብለት ገብርያ ሐቴ እስብዳልየት እብ እሳት ነደት። ህድግ ሱርያ እት መዲነት ጀኔቫ ገብአ ሀላ። ሐይሳም መተንስየትና ምን አርእስ አክባር ዲብ ተፋሲሉ። በቃዐት ክዳማት ዓፍየት እግል አከዶት ወጠወሮት እብ መትሐሳር ዛይድ ልትከደም ክምሰል ሀላ፣ ወዚረት አሚና ኑር ሕሴን እት ዮም 22 ወ23 የናይር እት ባረንቶ እተ ገብአ ተቅይም ፈርዕ ውዛረት ዓፍየት አቅሊም ጋሽ ባርካ ሸርሐት። እት ኩሉ ድዋራት ለነብር ሸዐብ ክዳማት ዓፍየት እግል እብ ታምም እግል ልርከብ ገብእ ለጸንሐ ጅህድ ፍገሪት ሰኔት ክምሰል ትረከበት ምኑ እንዴ ሐበረት ወዚረት አሚና፣ ደማን ለቡ ክዳማት እግል ልትአከድ ሐካይም ካፍያም ወብዕዳም ሰብ ምህነት ዓፍየት ዲብ ኩሉ ድዋራት እግል ልብጽሖ ቃድራም ክም ህለው፣ መአሰሳት ዓፍየት አላት ጥዉር እግል ልርከብ ካድም ትርድት ትገብእ ክምሰል ህሌት አፍሀመት። እት አቅሊም ጋሽ ባርካ እት ረአስላ እት ምዴርያት ለሀለ መራክዝ ዓፍየት እግል ጠወሮት ገብእ ለሀለ ወራታት፣ ዲብ መዳይን ባረንቱ፣ አቁርደት፣ ሰነይ ለህለያ እስብዳልያት ለለሀይባሁ ክዳማት እብ ኑዕየት ወቅያስ እግል ለዕቤ ጅህድ ገብእ ክምሰል ሀለ፣ እትላ ሰነት እለ ህዬ እግል አስንዮት ክዳማተን በራምጃት ኢቱን ክምሰል ሀላ ሸርሐት። እብ ደረጀት አቅሊም ወምዴርያት እተ ትቀደመ ተቅሪር፣ ዓፍየት እማት ወአጀኒት እግል አድመኖት ፍድኢት እት ክሉ እግል ትብጻሕ ለገብእ ጅህድ፣ እግል ራቀቦት ጥጋዕ ለትሰርገለ ወራታት፣ እግል አድመኖት ዓፍየት ድዋር ለትሰርገለ በራምጃት፣ እተ ክምሰልሁመ ፈዛዐት ሙጅተማዕ እንዴ ዐቤት ለለዐዴ ወለኢለዐዴ ሕማማት እብ ዓመት እግል ራቀቦት ለትሰርገለ በራምጃት ለለደምዕ ክምሰል ዐለ በርሀ። መስኡል ፈርዕ ውዛረት ዓፍየት አቅሊም ጋሽ ባርካ ዶክተር ልኡል ባንቴ ይርጋ እተ ሀበዩ ሸሬሕ፣ ዶር ሸዐብ ወናይ ሽቅል ሰብ ሽርከት ሐቆ ሐመደ ለመዓወነት እበ ትወቀለት ደረጀት እግል ተአተላሌ ትፋነ። ወኪለት እድንያይት ሙነዘመት ዓፍየት እት ኤሪትርያ ዶክተረት ጆሴፊን ናምቡዜ እብ ጀሀተ፣ አድምዖትለ ልትሰርገል ለህለ ወራታት ዓፍየት ክምሰል በሰጠያ እንዴ ሸርሐት፣ መዳላይ ሙነዘመተ እግል ዝያድ ሽራከተ አከደት። እት አቅሊም ግብለት ወራታት ተዋብ ንህብ ለለአትናይት ዐቦት ሰጅል ክምሰል ሀላ፣ እት ፈርዕ ርዝቅ ንዋይ አቅሊም ግብለት መስኡል ውሕደት ዐማር መዓር ወቤጭ አሰይድ ዛይድ ተክሌ ሐበረ። እግል ኤሪና እተ ሀበያ ሐብረ አሰይድ ዛይድ፣ ለአቅሊም እምበለ እት ተዋብ ንህብ ለቡቱ ጀው ውጡይ፣ ለየትኤተነ አርዛቅመ ለለትናየት አርዛቅ ክምሰል ብሁማት ዲብ ሸሬሕ እተ መጃል ለከድሞ ኬሰት ማል እግል አትናያት ለተሐልፈ ሰኖታት እበ ገብአ ጅህድ ለትትሐመድ ፍገሪት ክምሰል ትረከበት ምኑ ሸርሐ። ምስል ናይ ሰነት 2016 እት ልትመጣወር ዕልብ ቴበት እብ 39 ምን ምእት፣ ብዝሒ ዕሸል ህዬ እብ 11 ምን ምእት ክምሰል ዜዳ እት ሸርሕ አሰይድ ዛይድ፣ እተይ መዓርመ እብ ቴለል ጀው ወከሽፍ ዝላም ተእሲር ምንመ ገብእ ቱ፣ ፈድል ጅህድ ትሩድ ናይ ሐረስቶት ወለተህየበ ተእሂል ዐቦት ልትሰጀል ክምሰል ሀላ ዋደሐ። እት ተዋብ ንህብ ለትፈረረው መሰል ሰኒ ላቶም ሐረስቶት እበ እግሉ ረክበው ተጃርብ ወዕልም፣ እት ወቀሎት እተይ መዓር እንዴ ኢልትሐጨሮ፣ ዕሽል ንህብ እት ለትባዝሖ ጠለባት ብዕዳም ሐረስቶት ለአተሞ ክምሰል ህለው፣ እሊ ህዬ እት ዐቦት ናይለ መጃል ዶር ዐቢ ለአገደ ክምሰል ሀለ ሐበረ። አሰይድ ዛይድ እንዴ አትለ፣ እት ስዕ ምዴርያት ለተአሰሰ መሓብር ላኪን አስክ እለ ክምሰል ለልትሐዘ ፍገሪት ትትረከብ ምኑ ክምሰል ኢህሌት ሸርሐ። መጋድዕ ወጠለባት እብ ዋጅብ እንዴ ትፈረገ ሕሉል እግል ልትባሰሩ ለህዬ ትላከ። አስረቶት ዕጨይ ክምሰልሁመ እት ጀራዲን ረሸ ለገብእ እቱ አድውየት ድድ ባልዒን እት ወራታት ተዋብ ንህብ ተእሲር ለወዴ እቱ ክምሰልቱ ሸርሐ። እት አቅሊም ግብለት 15,874 ዕሽል ንህብ ለመልኮ 6621 ቴበት ንህብ ክምሰል ህለው ወሳይቅ ፈርዕ ርዝቅ ንዋይ ለአፍህም። እት ሐን ፈርዕ አርድ ወሐርስ አቅሊም ምግብ ለሸቀ መርከዝ ጀርቤ ቴክኖሎጂ ሐርስ ለትጀረበ ለትፈናተ ጅንስ ቅርጡጥ ወእክል ፍገሪት ሰኔት ክምሰል ትረከበት ምኑ ተሐበረ። መስኡል ናይለ መርከዝ አሰይድ አፈወርቂ ገብረስላሴ እግል ኤሪና እተ ሀበየ ሐብሬ፣ ምነ ጀረበ በሐስ ለገብአቱ 10 ጅንስ ቅርጡጥ ለስስ ጅንስ ለቡ ዐይን ዐተር፣ ዐደስ፣ ፉል ወዐተር ፍገሪት ክምሰል ትረከበ ምኑ ሸርሐ። ቀደም እሊ ዲብ መርከዝ ብሑስ ሐልሐለ ለጀረበ ስድራ ለሰመ ሽንራይ ባኒ እንደ በዝሐ ዲብ ሐረስቶት እግል ልትወዘዕ ዲበ መርከዝ እብ ብዝሐ እንደ ትዘረአ ፍገሪት ክምሰል ትረከበት ምኑ አፍሀመ። እምበል እሊ፣ ዘርኡ ሐዋን ለዐለ እግል ቢራ ለገብእ አርበዕ ጅንስ ሽዒር እግል አትሐሶሳይ ለገብአት ጀርበ ሰበት ሰርገለት እንደ ትባዝሐ ሐረስቶት እግል ልትሀየብ ክምሰልቱ አሰይድ አፈወርቂ ሐበረ። ዲብ ሐምሌመ ምን ወክድ እት ወክድ ጀርቤ ክምሰል ገብእ እንደ ሐበረ፣ እትሊ ወክድ እሊ ምን ቻይና ለመጽአት ዘርእ ካውሎ፣ ብሮኮሊ፣ ኪያር ወራዲስ እግል ጀርቤ እንደ ትዘረአ ፍገሪት ሰኔት ክምሰል ትረከበት ምኑ ወእግል አብዝሖቱ ልትከደም ክምሰል ሀላ ሸርሐ። እት አቅሊም ግብለት በሐር ቀያሕ መቅደረት አንሳት እግል ትደቀብ ለሰርገለ ወራታት ለለትናየት ክምሰል ዐለ፣ ፈርዕ መሕበር ወጠን አወልድ አንሳት ኤረትርያ ማሌ 25 የናይር እት መዲነት ዐሰብ እተ ወደዩ ተቅይም ቱ ለሸርሐ። መስኡለት ፈርዕ አሰይዳ ሰዕድ እብራሂም እተ ቀደመት ተቅሪር፣ እትለ ለትፈናተ መአሰሳት ሕኩመት ወቅዋት ድፋዕ ለህለያ እተ ክምሰልሁመ እግል ደራሳ ዲብ ዶር ወመሻርከት አንሳት እት ብና ወዐቦት ወጠን ለረከዘ ሰሚናራት ክምሰል ገብአ፣ እግል ሕጉዛት ወዲብ ድራሰተን ለፈደበያ አንሳት ህዬ ሰዳየት ወአትናየት ክምሰል ገብአ እግለን አፍሀመት። ምስለ ትፈናተ ናይ ሽቅል ሰብ ሽርከት እበ ገብአት መዓወነት ድድ ዐዋዲ ዴረት እብ ዓመት ኪሽቦ አንሳት ውህዳይ ስነት አዳም ለኢባጽሐያ እፍንቲት ህዬ እፍንቲት ለአመመ አትፋዝዖት ዲብ ኩሉ ሚዴርያት ክምሰል ገብአ እንደ ሐበረት አሰይዳ ሰዕድያ፣ ክም ክፋል ናይላ ዓፍየት እማት ወአጀኒት እግል አድመኖት ገብእ ለሀላ በራምጃት ዝያድ 8 ሚልዮን ናቅፋ ለከለፈት ብንየት ተሕትየት ዐመሲ ለጸንሐ ዲቡ መርከዝ ክምሰል ዳላ ሸርሐት። አሰይዳ ሰዕድያ ደንጎባ መናበረት አንሳት እግል ትስኔ ተእሂል ምህናት ነዘሞት ሰዳየት ደረሰ ሕጉዛት ሰዳየት እንዴ ገብአት እግለን ዲብ ተዕሊም እግል አተላልያ ወዲብ መሻረከት አንሳት ለትፈናተ መጃላት ለለዐበ በራምጃት ሰርገሎት፣ ገሌ ምነ እትለ ሰነት ለልሰርገል በራምጃት ክምሰልቱ አፍሀመት። ሙሽተርከት ህዬ ዐዋዲ ዴረት እግል ልትከረዕ ለገብአ አትፋዝዖት ወመሓደራት እበ ትወቀለት እግል ለአተላሌ እንደ ትፋነያ፣ እግል ዐቦት አንሳት እብ ዓመት ዲብ ልትነዘም ወራታት መሻረከተን ክምሰል ለአዘይደ አከደያ። ስካን ምዴርየት ድባርባ ወእዳረት ደዋይሕ ክልኩ ምዴርየት ባረንቱ ዲብ ሕፍዘት ማይ ወትርበት ለረከዘ መዳሊት ከረም ክምሰል ሰርገለው ተሸርሐ። እት ምዴርየት ድባርባ ለወራታት እግል ቀየሞት ዲባ ገብአ ሰብ መቅደረት ሐርስ እተ ሐድረው ሙዲርለ ምዴርየት አሰይድ ፍረወንጌል ተክለሃይማኖት፣ ዲብ ሰነት 2017 ለሰርገላ ሽቅየት አሽረዓት፣ አክረት ወሓጅዝ እተ ክምሰልሁመ ሸትል ለከምክም ወራታት ኬወ እትለ ሰነት እለ በትወቀለት እግል ለአተላሌ ክምሰልቱ እንደ ሐበረ፣ ሀወኖት ከራብ ዕጨይ መትሐሳር ዐቢ እግል ልትሀየቡ ክምሰልቱ አፍሀመ። መስኡል መክተብ ሐርስ ዲበ ምዴርየት አሰይድ ያሬድ ሀብተገርጊስ እብ ጀህቱ፣ ዲብ 12 መራክዝ ለህለው እግል ሐረስቶት ሰዳየት ለወዱ 40 ሰብ መቅደረት ክምሰል ህለው እንደ ሐበረ፣ ኢቱን ለሀለ በራምጃት እግል ልትዓወት መዳላዮም አከደው። እሊ ክእነ ዲብ እንቱ፣ ዲብ ምዴርየት ባረንቶ በዐል መቅደረት ማይ ወትርበት መሀንድስ ኢብራሂም ዐሊ እተ ሀበየ ሐብሬ፣ ለልትረከብ ማይ ዲብ መዓል እግል ልውዓል አስክ እለ፣ 15 ሄክታር ሓጅዝ ክምሰል ገብአ እቱ፣ ወ30 ሄክታር እርድ ሐርስ አሽረዓት ክምሰል ገብአ ዲቡ ሐበረ። ምን መደት ረያም ለትሸቀ ለጸንሐት ወራታት ሕፍዘት ማይ ወትርበት ፋኢደቱ እብ ፍዕል ትትረአ ሰበት ህሌት፣ ዲብ ክለን እዳራት ደዋይሕ እግል ለአተላሌ ክምሰልቱ እንደ ሐበረ መስኡል መክተብ ሐርስ ዲበ ምዴርየት አሰይድ መብራቶም ገብረሂወት፣ መስኡሊን እዳራት ደዋይሕ መትነዛም ሸዐብ እግል ለአተርዶ እግል ልክደሞ አትፋቀደ። ሓይሳም መተቅብለትነ ለእስክ ለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ነዐዴክም። ምን አክባር ካርጅ ማሊ ህጁም ገብአ ዲበ። ዲብ ዮም 25 የናይር ዲብ ምግብ ማሊ ዲብ መዋሰላት ሸዐብ ለትከድም መኪነት እት ምድር ለሸገረ መፈጀራት እንደ ኬደት ምን ልውሕዶ 28 ነፈር ክምሰል ቀተለው ዔማታት አክባር ሸርሐየ። ሀይአት ለዐድ እባ ናይ እርሃብ እንደ ቤለው ለሸርሐው ህጁም 13 ነፈር ቀተለው ወዝያድ 15 ነፈር ክምሰል ጀርሐው ሸርሐ ምንመ ዐለው፣ እብ ዕንታቶም ለረአው ላኪን ለብዝሒ 28 ክምሰል ተሐበረው። ለምን ግዋረ ደውለት ቡርኪና ፋሶ ለትበገሰት መኪነት እት መዲነት ቦኒ ዲበ ህሌት ዐዳጋ ሳፍሮ ለዐለው ትጃር ወመትዛብየት ራፍዓት ክምሰል ዐለት ሀይአት አምን ማሊ ሸርሐው ከህለው። እብለ ህዬ አረይለ ህጁም ምዋጥኒን ማሊ ወቡርኪና ፋሶ ክምሰልቶም ተአመረ። አስክ እለ መስኡልየትለ ህጁም ለረፍዐት አለቡ። እት ማሊ፣ ዲብ አርድ ለትደፈነ ሙፈጀራት እቡ ለገብእ ህጁም ልሙድ ጋብእ ክምሰል ሀላ ተቃሪር እት ለሐብሮ ለዓቤት ፈርሀት ክምሰልታመ ልትሀደግ። እት መዲነት ሚርያንግ ግብለት ኩርያ እተ ህሌት እስብዳልየት እበ ሳደፈት ብቆት ነድ ምን ልውሕዶ 41 ነፈር ክምሰል ሞተው ወዐስሮታት ክምሰል ጃርሐው ሀይአት ደሐን መደንየት እንደ ዘክረያ ዔማታት አክባር ናይለ ዐድ ሸርሐያ። ለብቆት ዲብ ቅስም አወላይ ራድኢት ክምሰል አንበተት ሀይአት ግብለት ኮርያ፣ ዲብ ወክድለ ብቆት ዲብ ቀበትለ እስብዳልየት ወጀፈራ ለዐለ መስከብ ደገልል ሐድ 200 ነፈር ክምሰል ዐለው ዲቡ ሻርሐው ከህለው። ለነድ ዲብ ተእሪክ ግብለት ኩርያ ለአኬት ከሳር እንሳንየት ለአጅሬት ክምሰልተ ሀይአት ደሐን መደንየት ዲብ ሸርሖ፣ ብዝሓም ምነ ጅሩሓም ድምዓም ሰበት ቶም፣ ብዝሐ አረይ እግል ልወስክ ክምሰል ቀድር ሐበረው። ርኢስ ግብለት ኩርያ ሙን ጃይ ኢን ዲብ ሀበዩ ሸርሕ፣ ውሕዳት ደሐን መደንየት ዲብ ራድኢት ለድምዓም እግል ልክደሞ ትላከ። እሊ ብቆት ለነድ ኦሮት ወርሕ ግረ ለት መዲነት ጄችዮን ለህለ መርከዝ ጂምናዝየም ለሳደፈት ወአርወሐት 29 ነፈር ለአፍኔት ብቆት ነድ ትሳድፍ ህሌት። ሓይሳም መተቅብለትና ለእግል ዮም ዱሉይ ለዐለ አክባር ቀበት ዐድ ወካርጅ ዲብ ለታም ሀለ፣ እዘ ተብዕድ በራምጅነ እግል ንሕለፍ ቱ።